พี่สุรัตน์กลับมาอีกทีหนึ่ง โอเคครับเนี่ย กับเพลงเราคือเพื่อนกันเวอร์ชันภาษาพม่า โอเคเราคือเพื่อนกันสุดเรา we are friend เราคือเพื่อนกันဒါကတော်လိုင်းရေးတစ်ချင်းထိုင်းတော်လိုင်းရေးတစ်ချင်းအဆိုတော်ကသူကိုယ်တိုင်ထုတ်ထားတဲ့တစ်ချင်းဟုတ်တယ်ဗျာဆိုတော့ဒီတစ်ချင်းကဗမာလိုလည်းရှိတယ်ကျွန်တော်ကဗမာလိုဆိုသွားမယ်သူကထိုင်းလိုဆိုသွားမယ်အဲ့ဒီတစ်ချင်းကနောက်ဆုံးเนาะโอเคကျေးဇူးပါ โอเคขอบมือให้กับพี่สุรัตน์นะครับ